တငယ်ချင်းကအများကြီးရှိစရာမလိုပါဘူးတငယ်ချင်းကောင်းတစ်ယောက်ရှိရင်လုံလောက်ပါပြီเพื่อนไม่ต้องมีเยอะมีเพื่อนที่ดีคนเดียวก็เพียงพอแล้วเพื่อนไม่ต้องมีเยอะมีเพื่อนที่ดีคนเดียวก็เพียงพอแล้วเพื่อนဆိုတာတငယ်ချင်းကိုပြောတာဖြစ်ပါတယ်ไม่ต้องมีเยอะအများကြီးရှိစရာမလိုဘူးเพียงพอแล้วဆိုလို့ရှိရင်တော့လုံလောက်ပါပြီလို့ပြောတာဖြစ်ပါတယ်အဟာစူးစမ်းနေတဲ့၍ဘယ်တော့မှမရှုံးဘူးชีวิตตราบใดที่ยังสู้อยู่ไม่มีวันแพ้ชีวิตตราบใดที่ยังสู้อยู่ไม่มีวันแพ้ไม่สวยကောင်းဆိုတာနောက်ကျောကိုဒါနဲ့မထိုးဘူးမိแท้ไม่มีวันหักหลังမိแท้ไม่มีวันหักหลังဒီလိုထိုင်းစကားလုံးလေးတွေကိုမိမိရဲ့လက်တွေ့နေ့စဉ်သုံးဖို့မှာပြန်လည်ပြီးတော့အသုံးပြုနိုင်ပါတယ်သိချင်တဲ့ထိုင်းစကားလုံးလေးများရှိလဲ comment မှာရေးခဲ့ပေးပါနောက်ထပ်ဗီဒီယိုမှာဆုံကြမယ်တဒါ